လါစနဝါရီ 5 သၢနၤအီၤ တရူးထံယဲခၣ်ဂဲခၣ်ဒိၣ်စမါလၢ နံၤဂၤလဂၤထံယဲခၣ်ဂဲခၣ်ဒိၣ် မစ္စတာစွန်းဝေဒီး ကဲခိၣ်ကဲနၢ် ရှါနုာ်လၢသ့ၣ်နီၤ ဂဲၤထီၣ်လၢခၣ်ပယၣ်ထံခၣ်နီၤ အဂဲၤပသ့ၣ်ယၤဘၣ်နီၤလီၤ. သုးခီစၢၣ်ဒဲး ဖဲသိးစဲးထီဘိ 3 ဂၤအကျါ ကဒၣ်ကဂၤကန့ၢ်အဂၤ နုာ်လၢထိၣ်ဃၢၤအံၤမှဲ တရူးအ့ရှါအဂဲၤ စလၢဆၣ်ရှါနုာ်လၢ မစ္စတာ တဲရှင်းကျွန်းမှဲ ပာ်ဒိၣ်နီၤလီၤ. သုးခီစၢၣ်စပရၣ် ဘိးဘၣ်တ့ၢ်ယၤထၣ်အသိး စကဂၤမုၢ်ဖၢ သုးခီစၢၣ်ခိၣ်နၢ် သုးခိၣ်ဒူပၢ မင်းအောင်လှိုင် ထံယဲခၣ်ဂဲခၣ်ဒိၣ် ဦးသန်းဆွေ နံၤဂၤလဂၤထံယဲခၣ်ဂဲခၣ်ဒိၣ် ဦးလွင်ဦးသ့ၣ် ဒၣ်ဃိလၢဆၢဂၤ ခၢၣ်စးကမူးကဆူၣ်ဂၤ ထံခၣ်နံၤခၣ်စကီၢ်ဃိဒီးမး စကိးစတဲလဖး ကမၤကၢထၢၣ်ကန့ၢ်အဂၤ ခၣ်ပယၣ်တရူး ခီၣ်ရှါဂဲၤယီၤ ပိာ်ဖၢသးအဖၢၣ်လၢ စကိးစတဲလဖး ကလ့ထၢၣ်ထီၣ်အဂၤ လၢဝၢ်ဘၣ်ဒဲး ဂီၤခိၣ်ကျိၤထံခၣ်လဖး အမ့ၢ်ယၤကဂၤဒဲးကဂၤ မၤစၢၤထုးသးအဂၤ စဖဲစမါလဖးကဂၤဒၣ်အဂဲၤ ဒိးဖျိးထၢၣ်ထၣ်ဝဲနီၤလီၤ. မွဲစဂဲၤဆၢလၢထီဘၣ်အထီနီၤ သုးခီစၢၣ်ဒဲး ကိုးကန့်သုးအဖုသ့ၣ် လီၤကဲဝဲဖၢစဒုးခးဂဲၤစီၣ်လီၤဂီၤ လါစနဝါရီ 3 သၢမုၢ်ကနံၤနီၤ ခၣ်ပယၣ်စူဝဲလၢထံလၢ်လိၤ တရူးထံခၣ်တၢ် တရူးထံခၣ်ပူၤသ့ၣ် ဘၣ်ထံးဘၣ်နၢၤအီၤနီၤလီၤ. ဘၣ်ဆၣ်ဆၢအသိးနီၤ တရူးထံယဲခၣ်ဂဲခၣ်ဒိၣ်စမါလၢနီၤမှဲ အဝဲၢ်ချဲအဝံၤဒိၣ်နီၤလီၤ. လါစနဝါရီ စးထီၣ်လၢ 7 သၢဒဲး ထီၣ်ဆူလၢ 9 သၢယီၤနီၤ လၢတရူးထံခၣ်ယူနၢၣ်စုခၣ်ဒီး ဝ့ၢ်ကူၣ်မ့ၢ်ဘၣ် သုးခီစၢၣ်ဒဲး ဖဲသိးစဲးလံခံထီဘိဝဲ 3 ဂၤအဖုသ့ၣ် ကဒၣ်ဃိလၢသး သၢကၠၢ်လၢကၠၢ်နီၤလီၤ. တရူးယီၤ အဝဲၢ်ခီၣ်ရှါဂဲၤအခိၣ်တၢ်အဂၤ ခၣ်ပယၣ်ထံခၣ်ကမူးကဆူၣ်အဂၤ အဝဲၢ်အသးအီၣ်ဝဲၢ်ကၠီ စုစါဖီၣ်စူဝဲသ့ၣ်အသးအီၣ်မှဲ ပလၢၢ်ဝၢဒၣ်ပလၢၢ်ဝၢ ကပၢဆၢကန့ၢ်အဂၤ သုးခီစၢၣ်ဖဲအဂၤ အဝဲၢ်သ့ၣ် ဂဲၤမၤထိၣ်ဃၢၤအံၤဝဲၢ်ကမှဲနီၤအဂဲၤ လၢအဃၣ်ယိာ်သုးဂဲၤပူၤလဂၤလီၤနီၤလီၤ. မွဲဖဲသိးစဲး လံခံထီဘိဝဲ 3 ဖုယီၤ စးထီၣ်လၢ 2023 နံၣ် လါအီးကထိဘၢၣ် 27 သၢမှဲ မၤကၢထၢၣ် 10 ဝၢဖျိ 27 သုးဂဲၤဂီၤ မၤန့ၢ်သဲးစုခၣ်နီၤလံခံဘၢ ဝ့ၢ်စံဝ့ၢ်ယိာ်နီၤလီၤ. မုၢ်ဆၣ်အထီယီၤ မွဲဝ့ၢ်လီၤကၢ်ယီၤ MNDAA သ့ၣ် မၤန့ၢ်ဂီၤ လၢဝၢဃိထံဒီးလၢ သုးဂဲၤစမါလၢထိၣ် ဒကစဖ သုးခိၣ်ဒူစီၤအစၢၣ်အီၤ ရှါဃုဂၤ ခိၣ်နၢ် 228 ဂၤအပၢ် သုးဖုအဂၤ 1895 ဂၤ ပှဲၤ 222 အိၣ် သုးဖု 466 ဂၤ ထီအလိၤသုးဖု 2389 ဂၤယီၤ ခွဲးလၢစူဝဲထိၣ်စးအသးနီၤအဂဲၤ ဘိးဘၣ်တ့ၢ်ယၤထၣ်ဝဲ လါစနဝါရီ 5 သၢသၢအိၣ်နီၤလီၤ. ဆၢအသိး စူစါကဃုဂၤဂဲၤပဒိၣ် NUG အီၤမှဲ လါစနဝါရီ 1 သၢသၢအိၣ် တရူးထံခၣ် အဝဲၢ် policy လဖးယီၤ အဝဲၢ်ထိၣ်သးဝဲနီၤဂီၤ တရူးဘၢလၢထါစလဖးယီၤမှဲ လၢဘၣ်ထဲးဘၣ်အဂၤ အဝဲၢ်သ့ၣ်ကပဒၢထၣ်အံၤဝဲနီၤအဂဲၤ တရူးအဖၢကိၣ် NUG အီးက့ၤဖးထၣ်အသးအီၤ ဘိးဘၣ်တ့ၢ်ယၤထၣ်ဖၢမှဲ ပာ်ဒိၣ်နီၤအဂဲၤ ပသ့ၣ်ယၤဘၣ်နီၤလီၤ. မွဲသုးဂဲၤလါနံၣ်ဘ့ၣ်အဖၢ သဲးစုခၣ်နီၤလံခံဖၢ လၢဝၢဖုသ့ၣ် 123 ဂၤ ဘၣ်ထဲးဘၣ်နၢၤအီၤ 239 ဂၤနီၤအဂဲၤ တအီပမုၢ်အဖုအဂီၢ် TWO နီၤမှဲ ဘိးဘၣ်တ့ၢ်ယၤထၣ်နီၤအဂဲၤ ပသ့ၣ်ယၤဘၣ်နီၤလီၤ.